ሓይሳም ወሓይሳት ምተቅብለት ተለፍዝዮን ኤሪትርያ፣ ቃዝረት ሰላመትና ትከበተ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አና። ከዘበ ዐበይ አርእሱ እግል አንብት። ረኢስ እስያስ አፈወርቂ ወጀነራል ዐብደልፈታሕ አልብርሃን ዲብ ዐላቀት ክልኤ ለጀሃት ወተጠውራት ደግሽ ሱዳን ሀድገው። መህረጃን ኤሪትርይን ስካን ምፍጋር ጸሓይ ስዑድያ እብ ነያረት ሰርገለ። ሓክም አቅሊም ጋሽ በርካ ተረተ መስኡሊን ደዋዬሕ እግል ወቀሎት ለአመመ ህድግ ዲብ መንሱራ ወደ። ሕኩመት ቬንዙዌላ ክጡጥ ጀው ዐዳ እግል ልትደበእ ርኢስ ዶናልድ ትራምፕ ለቀደመያ ሊካ ሰቀት። ሰብ መዝ አምን ሩስያ ዲብ ከጥ ጋዝ እግል ልግበእ ሰቱት ለዐለ ህጁም ክም አፍሸለው ሐበረው። እት ቅብለት ዲሞቅራጥየት ጀምሁርየት ኮንጎ እበ አሳደፈት ብቆት ተረቅ ጀልበት ከሳር አዳም። ተፋሲል አክባር። ረኢስ እስያስ አፍወርቂ ምስል ረኢስ መጅልስ ስያዲ ሱዳን ጀነራል ዐብደልፈታሕ አልቡርሃን፣ ረኢስ ውዘራእ ዶክቶር ካምል እድሪስ ወብዕዳም ሰብ ስልጠት ውቁላም አግዳ ዲብ ዐላቀት ክልኤ ለጀሃት ወተጠውራት ደግሽ ሱዳን ለአርከዘ ህድግ ወደው። ረኢስ እስያስ አፍወርቂ ማሌ ዲብ ፖርት ሱዳን ምስል ረኢስ መጅልስ ስያዲ ሱዳን ጀነራል ዐብደልፈታሕ አልቡርሃን እንዴ አመሐበራ ዲብ አህምየት ለቡ ጋራት ሀድጋ። እተ ህድግ ክልኦት ለሜርሓይ ዲብ አደቃብ ዐላቀት ኤሪትርያ ወሱዳን፣ ተጠውራት ደግሽ ሱዳን ወእት ባልሖቱ ገብእ ለሀላ ጅህድ እታ ብዲቡ ናይ መንጠቀት ወዓለም ጋራት ህድግ ወደው። ረኢስ እስያስ ሀደፍላ ዝያረት መብዳእ ሳብት ወተእይድ ሸዐብ ወሕኩመት ኤሪትርያ እት ውሕደታ ወስያደታ ለተአከደት ሱዳን እብ ድግማን አከዶት ከምቱ፣ ሰላም ዳይመት እስክ ትትረከብ ህዬ፣ ኤሪትርያ መጦር ሱዳን ወመስኡልየት አከዶት ውሕደታ ለሐፍዘት መስኩበት ለትመደደት እታ ሱዳን ራፍዕ ለህላ ምጅልስ መዐደይ ከም ትበጥር አፍሀመ። ጀነራል አልቡርሃን እብ ጀህቱ፣ ክልኦት ለሸዐብ ምና ሸምል ዐላቃት ታሪክ ለልትበገስ መብዳእ ኤሪትርያ ዲብ ቅድየት ሱዳን ሐቆ ሐመዳ፣ ዐቦት ሕበር እባ ለአክድ መጃል እግል ትደቀብ ወትፍያሕ ክም ልትከደም አከዳ። እሊ ክእነ ዲብ እንቱ፣ ረኢስ እስያስ ምስል ረኢስ ውዘራእ ሱዳን ዶክቶር ካምል እድሪስ፣ ሓክም ዳርፎር መኒ አርኮ ሚናዊ ወዶክቶር አልትጃኒ አልሲሲ ለበንበን ዲብ ሕድ ለአሸቤህ ጋራት ዲባ ሀድገ እቱ ወክድ፣ ሱዳን ምን እሊ ሽምት እቱ ለህሌት መሻክል እግል ትፍገር፣ ኤሪትርያ ሐድ ቅድረታ ከም ትጻገመት አምራ። ረኢስ ውዘራእ ዶክቶር ካምል እድሪስ እብ ጀህቱ፣ ሸዐብ ሱዳን ታሪካይ መብዳእ ኤሪትርያ እብ ሐበን ክም ልርእዩ ሸርሐ። ረኢስ እስያስ አፈወርቂ፣ ረኢስ ምጅልስ ስያዲ ሱዳን ጀነራል ዐብደልፈታሕ አልቡርሃን እባ ወደያ እግሉ ዐዙመት፣ ዝያረት ሽቁል እግል ሊዴ ማሌ ሐቆ አዝህር ፖርት ሱዳን አታ። መህረጃን ኤሪትርይን ስካን ደማም ወድዋራ ምፍጋር ጸሓይ ስዑድያ ዲብ ዮም 27 ኖቨምበር እብ ነያረት ሰርገላ። ለእብ መስኡል ሽኡን ተንፊዝየት ሰፋረት ኤሪትርያ ዲብ ስዑድያ አሰይዳ ወይኒ ገረዝግሄር ለፈትሐቱ መህረጃን፣ እብ ዕፌ አጀኒት፣ በራምጃት ፈን ወዓዳት ወእብ እማት ለዳላ ዕፌ ለበብስ ዓዳት ለአገምል ዐላ። አሰይዳ ወይኒ እታ አስመዐታ ከሊመት፣ ዲብ እሊ ቴለል ጂኦሲያሰት መንጠቀትና ወዓለም መትባዳል ወተጠውራት ልትርኤ እታ ለሀላ መርሐለት፣ ኤሪትርያ ዲብ ሕፍዘት ስያደታ ወውሕደት ምድራ ወእግል መሳልሕ ሕበር ለትከድም ሸራከት ምስል ድወል ብዕዳት መንጠቀትና ወምና ወኬን እግል ትጠወር ትወድዩ ለህሌት ናይ ዲብሎማስየት ወስያሰት ጅህድ ፍሬ ለሀይብ ክም ሀላ ሸርሐት። ረኢስ ጃልየት ኤሪትርያ ዲብ ደማም ወአድዋራ አሰይድ ገብረመስቀል ኪዳኔ እብ ጀህቱ፣ አንፋር ጃልየት መጦር ሕኩመቶም ወሸዕቦም እንዴ በጥረው፣ እግል ዐውቴ በራምጃት ወጠን ቀዱሙ ለህለው ዶር እንዴ ሐመዳ፣ መትነዛሞም ወውሕደቶም እንዴ አደቀበው፣ መሻረከቶም እግል ለአዚዶ አትፋቀዳ። ለምናሰበት ሙሲቅይን ፍርቀት ርያድ ወፈናኔን አሕመድ መሐመድ ወድ ሼክ ወገብረ ልኡል አፈወርቂ እበ ቀደመው በራምጅ ጋምለት ዐለት። ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ፣ ዶር እዳርይን ደዋዬሕ ወልጃን ደገጊት ዲብ ሰርገል በራምጃት ዐማር ወአርትዖት መጋድዕት መአሰሳት ክደማት እጅትማዕየት እግል ልዕቤ ለአመማ ህድግ ዲብ ዮም 29 ኖቨምበር እት መንሱራ ወዳ። ተፋሲል እሊ ከበር ምን ዓሸ ዑስማን ታብዑ። ለልትኤተን በርናምጃት ዐማር እምበል መሻረከት ወፈዛዐት መጅተማዕ እግል ልትዐወት ሰበት ኢቀድር፣ ወካይል ሸዐብ እብ ዓመት መስኡሊን እዳራት ደዋይሕ ወልጃን ደገጊት ህዬ ፍንቲት ራፍዓመ ለህለው መስኡልየት እንዴ ፈህመው፣ እትሊ ጋር እሊ እግል ልክደሞ አትፋቀዳ። እተ መናሰበት ዲብ መጃላት ሐርስ፣ ዓፍየት፣ ተዕሊም፣ ዐማር ወእቅትሳድ፣ እተ ክምሰልሁመ ሕፍዘት ዕጨይ ወሔዋናት ከደን እብ ደረጀት ምዴርያት ለአሰርገለ በርናምጃት ለከስስ ሐብሬ እበ ከስሶም መስኡሊን ቀደመት። መስኡሊን እዳራት ደዋይሕ እብ ጀሀቶም፣ መሻረከት ሸዐብ ድህርት ዲብ ሕፍዘት ማይ ወትርበት፣ ሕዳን ሰብ ምህነት ዓፍየት ወመደርሲን፣ መሻረከት ደረሰ ዲብ ዐግሎ ተዕሊም ድህርት፣ መሐገዝ ማይ ሲቶ ደገጊት ወአደጎት እንባተት ከደማት ረውዳት ሕስር ለለአትሐዝዩ ክምሰልቱ ሸርሐው። መሻረከት መዓያ ሽከረት በርናምጃት ዐማር ወአምን ሰበት ተ፣ እበ ትወቀለ እግል ልትከደም እተ ክምሰል ወጅብ ለሐበረ ሰፊር መሕሙድ፣ መስኡሊን እዳራት ደዋይሕ እብ ሕስር እግል ልሽቀው እተ፣ እት መራቀበት ምን ቃኑን በረ ላቱ መዋዲት ወከራብ ዕጨይ እብ ፈዛዐት እግል ልሻርኮ፣ ደራይብ እት ወክድ እግል ልዳፋዕ ወለሀለ መአሰሳት ከደማት እጅትማዕየት እብ ዋጅብ እግል ልትነፍዕ እቡ ወለነቅሰት ምኑ እግል ለአትምሞ እግል ልሽቀው ትላከ። መሻርከት ህዬ፣ እርድ ሐርስ ወመሸፈል እብ ዋጅብ እግል ልትከለብ፣ እዳረት መዓል ሐርስ ለታቤዕ ልጅነት እግል ትትአሰስ፣ መሐገዝ መዋሰላት ሕስር እግል ልትሀየቡ፣ አሽቃል ለታብዖ ሰብ ምህነት እግል ልትየመሞ ወክራይ አራዲ ሐርስ እግል ልትከረዕ ለልብል ረአይ ቀደመው። ነሐምደኪ ዓሸ ዑስማን። ዲብ ብዕድ ከበር ሐቆ ንትዐዴ ህዬ፣ መጅልስ መርከዚ መሕበር ሙደርሲን ኤረትርያ ዲብ ናይ አርበዕ ሰነት መምርሕ ለሀድጋ እጅትማዕ ዲብ ዮም 28 ወ29 ኖቨምበር ዲብ አስመረ ወዳ። እተ አንፋር ለጅነት ተንፊዝየት መክተብ ምግባይ ወአፍርዐት አቃሊም ለሐድረው እጅትማዕ፣ ዲብ ሳምናይ ሙእተመር እት ደስቱር መሕበር ዲባ ገብአ አትሳናይ፣ ዲብ አግቡይ ቀደሞት ተቃሪር ዝክረት አምዕል ሙደርሲን፣ ደፍዕየት ዕድውየት መሕበር ወብዕድ ጋራት ተሀደጋ። ረኢስ መሕበር ሙደርሲን መምህር ስምኦን መሓሪ እት አስመዐ ከሊመት፣ ሀደፍ መሕበር እግል ሕሽመት ሕቁቅ ወመናፍዕት ሙደርሲን ከዲም፣ እግል ዐቦት ወተጠውር ተዕሊም ከዲም፣ ሙደርሲን አፍካር እግል ልትባደሎ ወለአመሐብሮ ወእግል ሕፍዘት ሰዋልፍ እብ ጋራት ወጠን እግል ልህደጎ አርድየት አብጽሖት ከም ሸምል ሐበራ። መሻርከት እተ ትቀደመ ጋራት ሐቆለ ሀድገው ለመጽእ አርበዕ ሰነት መሕበር ለሸቄ እቡ መምሬሕ እቱ ሳደቀው። እሊ ክእነ ዲብ እንቱ፣ ዲብ መክተብ ዓም ኦዲተር ኤሪትርያ መስኡል ጠወሮት መቅደረት አዳም አሰይድ ገብረስላሴ መሓሪ፣ ዲብ ዮም 29 ኖቨምበር እግል አንፋር ለጅነት መራቅበይት መክተብ መርከዚ ወአቃሊም ዲብ ሽቅሎም ለአሰድዮም ተእሂል ሀበ። መሕበር መደርሲን ኤረትርያ ሐቆ ሕርየት ዲብ ሰነት 1991 እብ ቃኑን መዐደይ ኤረትርያ ማደት 404 እብ ሐዲስ ክም መሕበር ሑር እብ ቃኑን ረስሚ እንዴ ገብአ ወራታቱ ሰርግል ለሀላ ዲብ ገብእ ሐድ 30,000 ነፈር ቡ። ዲብ ሐጋት ፍገሪት ወጠንያይ እምትሓናት ሳምናይ ወ12 ፈስል እብ ደረጀት ሙዴርያት ለጌመመ መሕበር ጎማት እት ዮም 27 ወ28 ኖቨምበር ገብአ። ተፋሲል እሊ ከበር ምን መንሱር ዑስማን ታብዑ። መስኡል ተዕሊም ዲብለ ምዴርየት መምህር እድሪስ ዐብዱ፣ መትመዳድ ወብቅዔ ከደማት ተዕሊም እግል ልትወቀል ጅህድ ትሩድ ገብእ ክም ህለ እንዴ ሐበረ፣ እግል ወጠንያይ እምትሓን ሳምናይ ፈስል ለገአት መዳሊት ወለትረከበት ፍገሪት እብ ርሒቡ አብርሀ። ምስል ለሐልፈት ሰነት እብ አትመጣወሮት ዐደድ ሐሊፍ ዲብ ወጠንያይ እምትሓን ሳምናይ ፈስል እብ ዝያድ 11 ምእታይት ዐቦት ክም አምጽአ እንዴ ሐበረ፣ አተረዶት ዕላቀት ሱላስየት ዲብለ ፍገሪት ዶር ምህም ክም ዐለ እግሉ ሐበረ። ዲብ ወጠንያይ እምትሓን 12 ፈስልመ እብ ፍንቱይ ህዬ ምን 30 34 እስክ 37 ደውራት ንቃጥ ዲግሪ፣ ዲፕሎም ወሰርቲፊኬት ለአምጸአው ደረሰ ዐደዶም እት በዝሕ ክም መጽአ ሸርሐ። ዲብ ፈርዕ ምህሮ አቅሊም ዐንሰበ ወኪል ወጠንያይ እምተሓን ሳምናይ ፍስል እስታዝ ሓምድ ዑስማን እብ ጀህቱ፣ ርኩብ ለህለ ዐውቴ እግል ልትሐፈዝ ወልትወቀል መዳርስ እት ወክድ ዲብ እንቱ ድዑፋተን እግል ልነወካ ተሐሰበ። መሻርከት ለህበው ረአይ ጭብ መዳርስ ሐል እግል ልርከብ፣ ካፊ አላት ምህሮ እግል ልዳሌ፣ እግል መደርሲን ወደረሳ ለተአትናይት ሰዳይት እግል ትግባእ፣ ክምሰልሁመ መዓወነት ወዕላቀት ሱላስየት እግል ትተረድ ለልብል አራእ ወፊናታት ቀደመው። ምዲር ምዴርየት ሐጋት አሰይደ እድሪስ መሐመድ ሓምድ ወመስኡል ውሕደት አሳስያይ ምህሮ አቅሊም ዐንሰበ መምህር ዐብዱ እስማዒል እት ለቀደመዋ ናይ መከለሲ ከሊመት፣ ዲብለ ምዴርየት ጅህድ ትሩድ ወመታብዐት ወጂበት ሰበት ገብአ፣ ብቅዕ ምህሮ አትሓያስ ክም አምጽአ እንደ ሸርሐው፣ እብ ለትወቀለ እግል ልትከደም ዲቡ ትፋነው። ዲብ ምዴርየት ሐጋት ምን ረውደት እስክ ካልኣይት ደረጀት ዲብ ለህለያ 60 መድረሰት ለደርሶ ዝያድ 16,000 ደረሳይ ህለው። ነሐምደኪ መንሱር ዑስማን። ዲብ ምዴርየት ዐዲ ቀየሕ መሻረከት ዲብ በራምጅ ምህሮ እግል ዐባዪ ዲብ 28 ምእተይት ክም ትከሬት እትለ ገብአ ጌማም ተሐበራ። ዲብ ሰነት ድራሰት 2024 ዲብ ሰዕ እዳረት ዳሕየት ለህለየ 19 ንቁጠት ዐደድ መሻረከት 561 ክም ዐለ፣ እትለ ሰነት ጎና ዲብ 402 ክም ትከራ መስኡል ምህሮ እግል ዐባዪ መምህር ካይሬ ረመዳን ሸርሐ። መስኡል ከደማት ተዕሊም ለምዴርየት መምህር በየነ ተስፋይ እብ ተረቱ ለገብእ በራምጅ ለሰኒ ጃንቡ ወለቡቱ ሕውና እንዴ ተአመረ፣ መዋጥኒን ምን ቅዌት እግል ለአባሩ ዶር ምጅተማዕ ወሙደራእ እግል ልትወቀል ትፋነ። መሻርከት እብ ጀህቶም ለአግዳ ሰበብ ኢመትከምካም ሰበት ቱ፣ ዲብ ድዋር ረዪም ለሀለያ ደገጊት እግል ልትከምከማ ትፋነው። ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀህቱ፣ ምህሮ እግል ዐባዪ ለለአትሐዝየን እዳራት ዳሕያት ለዲብ ሐስያት ምፍጋር ጸሓይ ለሀለያ ከምተን እንዴ ሐበራ፣ ጀህድ እዳረት ዳሕየት ወሸዐብላ ድዋር እግል ልትወቀል ተሐሰባ። ዲብ ምዴርየት ዐዲ ቀየሕ ዲብ 21 እዳረት ዳሕየት ለልትከምከመ 109 ድጌ ሀለያ። ምተንስየትና ሐቆለ ሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንትዓዴ። ክጡጥ ጀው ቬንዙዌላ እግል ልትደበእ ረኢስ ዶናልድ ትራምፕ ለቀደመያ ሊከ ሕኩመት ቬንዙዌላ ሰቀተ። ረኢስ ትራምፕ ማሌ 29 ኖቨምበር ዲብ መሕበራይ መትረከቢ እተ ነሽረዩ ክቱብ፣ ክጡጥ ጀው ወሰዋጌን ጥያራት ክጡጥ ጀው ቬንዙዌላ ወድዋራ ክም ደበአ ሳደቀት ቱ። ውዛረት ካርጅየት ቬንዙዌላ ለእብ ረኢስ ትራምፕ ለአፍገረዩ ሸሬሕ፣ ምን ቃኑን ወዐድል በራ ላቱ ህጁም እብ ዲብ ሸዐብ ቬንዙዌላ ክምቱ አተዐገበት። ለሸሬሕ ስያደት ክጡጥ ጀው ዐዳ ለትሓውን ወአግዳ መብዳእ እድንያይ ቃኑን ለአከይደ ክምቱ እንዴ ሐበረት ለውዛረት፣ አሜሪካ ክጡጥ ጀው ዐዳ ናይ ደቢእ ስልጠት ቃኑን ክም አለባ አብርሀት። እዳረት ፈደራልየት አቪዬሽን አሜሪካ ቀደም እላ ዲብ ክጡጥ ጀው ቬንዙዌላ ወድዋራ መብቅያይ ቴለል አምን ክምቱ ሐቆላ ሀበቱ ተሕዚር፣ ብዙሕ እድንያይ ክጡጥ ጀው ዲብ ቬንዙዌላ ለወድዩ ሰፈር ክም አብጠራ ልትአመር። ሰብ መዝ አምን ሩስያ ዲብ ድዋራት ሞስኮ እተ ሀላ ከጥ ጋዝ እግል ልግባእ ስቱት ክም ዐላ ለሸርሐው ህጁም እርሃብ ክም አፍሸለው ሐበረው። ለህጁም እብ ዩክሬን ክም ትነዘመ እንዴ ሸርሐው፣ ለሰብ መዝ ምስላ ቅድየት እበ ገይስ ኦሮት ሩሲ ለቀም እግል ልሸግር ዲባ ጀረበ እቱ ወክድ ክም ጸበጠ አተአምረው። ላሸክ ገብአቱ ነፈር እግላ ተኤተና ህጁም ሐቆ ወደው፣ እብ ገበይ ደውለት ሳልሰይት ዲብ ዩክሬን እግል ለአቅብል በራምጅ ክም ዐላ ለሰብላ ስልጠት እብ ተውሳክ ሸርሐው። ዲባ ስታት ለተዓወነያ ድወል ልግበአ ወመአሰሳት እግል ለህልያ ከም ቀድራ እንዴ ሐብረው፣ ለቅድየት ዲብ ተሕቂቅ ክም ህሌት አፍህመው። ሰብ ስልጠት አምን ሩስያ ዲብ ሞስኮ ወድዋራ እግል ልግባእ ለተኤተና ጀርቤ ህጁም እርሃብ ከም ፈሽላ ለሐብሮ ለህለው ናይ ሰልፍ ክም ኢኮን ተቃሪር ለአፍህም። እት ቅብለት ምውዳቅ ጸሓይ ዲሞቅራጥየት ጀምሁርየት ኮንጎ እበ አሳደፈት ብቆት ተርቅ ጀልበት ምን ልውሕዶ 20 ነፈር ክም ሞተው ወብዝሓም ምክራዮም ቅዊት ክም ህሌት ዔማታት አክባር ሸርሐ። ለጀልበት ምን መዲነት ኬሪ እስክ መዲነት ኪንሻሳ ዲባ ትገይስ እቱ ለዐለት ወክድ ለብቆት ከም ሳደፈ ልትሐበር ሀላ። እስክ እላ እባ ገብአት ዐመልየት መንገፎ 82 ነፈር ክም ደሕነው ወሰበብ ለብቆት ወለዋል ትሩድ ምን ቅያስ ወለዐል ጸዒን እግል ልግባእ ከም ቀድር ሰብ መዝ መንገፎ ሐበረው። ዲብ እንክር ምግባይ ክፋል ኮንጎ ዲብ መአንበት ናይ እሊ ወሬሕ ጎና እብ ክእና ለትመስል ብቆት 64 ነፈር ምክራዮም ከም ትቀዌት ልትዘከር። ምተቅብረትና አክባር ቀደም ነአተምም አርእስ አክባር እግል እድገም እግልኩም። ረኢስ እስያስ አፍወርቂ ወጀነራል ዐብደልፈታሕ አልቡርሃን ዲብ ዕላቀት ክልኤ ለጀሃት ወተጠውራት ደግሽ ሱዳን ሀድገው። መህረጃን ኤሪትርይን ስካን ምፍጋር ጸሓይ ስዑድያ እብ ነያረት ሰርገለ። ሓክም አቅሊም ጋሽ ባርካ ተረት መስኡሊን ደዋዬሕ እግል ወቀሎት ለአመመ ህድግ ዲብ መንሱራ ወዳ። ሕኩመት ቬንዙዌላ ክጡጥ ጀው ዐዳ እግል ልደበእ ርኢስ ዶናልድ ትራምፕ ለቀደመ ሊካ ሰከታ። ሰብ መዝ አምን ሩስያ ዲብ ከጥ ጋዝ እግል ልግባእ ስቱት ለዐለ ህጁም ክም አፍሸለው ሐበረው። እት ቅብለት ምውዳቅ ጸሓይ ጀምሁርየት ኮንጎ እበ ሳደፈት ብቆት ተርቅ ጀልበት ከሳር አዳም ጀሬት። ከሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዓት በኪት ዲብ ንተምኔ ንሳራሕ ምንኩም።